ཡ་ཝེ་ཆར་ཆུ་བུ་བཟང་པོ་ཟེར་ཞུ་དོ་སྨ་རེ། ད་རུང་ཡང་བཅར་དོ་སྨ་རེ། ཏེ་ད་རེས་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ང་བཅས་ར་འཆི་བ་མི་རྟག་པ་ཟེར་མི་འདི་སྨོ་ལགས། ཨ་ནི་སྐོར་ལས་ཨིན་པས། ཏེ་འཆི་བ་མི་རྟག་པ་ཟེར་མི་འདི་ཏེ་ང་ཡོདཔ་འདི་སྨོ་ལགས། ཏེ་འཆི་བ་མི་རྟག་པའི་གི་འདི་ནམ་འོངམ་ཅིག་ཏེ་འཆི་བ་མི་རྟག་པ་ཟེར་མི་འདི་ནམ་འགྱོ་དགོ་སྨ་རེ་ཟེར་སླབ་ཅི་འགྱོ་དགོཔ་ཅིག་ཨིན་མས་པ་ང་བཅས་ར། ཏེ་ག་ཅི་ཨིན་ཏེ་འབད་ཟེར་ཅི་རུང་ང་བཅས་ར་དུས་ཚོད་དང་འཁྲིལ་ཏེ་ཙམ་ཅིག་ཨིན་མས་པ། ཏེ་རང་གི་དུས་ཚོད་མ་ལྷོདཔ་ཚུན་ཚོད་ཏེ་ནཱ་ལུ་འཇིག་རྟེན་མི་ཡུལ་འདི་ནང་ལུ་དགེ་བ་སྒྲུབ་དགོ་རུང་སྒྲུབ། སྡིག་པ་བསག་དགོ་རུང་བསག་སྦེ་འདི་གཉིས་ཀྱི་དབང་ཚད་ཅིག་འདི་ང་བཅས་ཀྱི་ལགཔ་ཁར་ཨིན་མས་པ། རང་གི་དབང་ཚད་ཨིན་པས་སྨོ་ཤིག། དེ་འབདཝ་ད་ད་ང་བཅས་ར་ད་འཆི་བ་མི་རྟག་པ་འོང་ཞིནམ་ལས་འགྱོ་དགོ་སྨ་རེ་ཟེར་སླབ་པའི་སྒང་འགྱོ་ར་འགྱོ་དགོ་པས་ཏེ་སྨོ། ཨ་ནི་འབད་ནི་འདི་གིས་ཏེ་ང་གིས་ཊིཀ་ཊོཀ་ལྟ་སོང་པ། ཊིཀ་ཊོཀ་ནང་ལུ་ང་གིས་ག་ཅི་མཐོང་ཡི་ཟེར་བ་ཅིན་བུམོ་གཞོན་ཆུང་མས། ཆུང་ཀུ་མས་ད་ལྟོ། ཏེ་ངན་འདི་རྐྱབ་ཅི་ག་ཨ་ནི་སྦེ་ལྟཝ་ད་ཏེ་ངན་ཡང་མ་རྐྱབ་དོ་བཟུམ་སྦེ་འདུག། ཏེ་ལ་ལུ་ཏེ་ཡང་ཅིན་ཕྱི་གཟུགས་ཁར་ལྟ་ཕྱི་གཟུགས་ལུ་ལྟཝ་ད་ངན་མ་རྐྱབ་དོ་བཟུམ་སྦེ་མཐོང་མས་པ། ཏེ་ངན་ཡང་ཅིན་རྐྱབ་ཅི་འོང་ག་ཡང་མི་ཤེས། ཡང་ཅིན་མ་རྐྱབ་ཅི་འོང་། ཡང་ཅིན་དཔེ་ཆ་ལྷབ་མི་ཨིནམ་འོང་ག་ཡང་མི་ཤེས་སྨོ། ཏེ་ཕྱི་པགས་ཀོ་ལྟ་སྟེ་ཤེས་མི་ཚུགས་མེན་ན་ང་བཅས་ག་ཅི་ཨིན་པས་ཟེར་ཅི་རུང་། ཨ་ནི་འབད་ནི་འདི་གིས་ཏེ་ང་ཊིཀ་ཊོཀ་ལྟ་སོང་པ། ཨ་ནི་བུམོ་ཅིག་འདི་ཚེ་ལས་འདས་སོང་ནུག། ཚེ་ལས་འདས་སོང་ནུག་སྨོ་ཤིག་ལགས། ཨ་ནི་སྦེ་འབདཝ་ད་ད་ང་བཅས་ར་ད་ནངས་པ་ང་བཅས་ར་སླབ་ས་ལས་འདུག་མེན་ན་ཏེ། ད་རང་སྡོད་པའི་རིང་ལུ་ད་རང་གི་དུས་ཚོད་ཅིག་ལས་ཡང་མེད་ཟེར། བླམ་ག་ཨིན་ཏེ་འབད་ཟེར་བླམ་དེ་སྦེ་ར་བླམ་གིས་དེ་སྦེ་ར་གསུངམ་འབད་དོ་པ་ཏེ་སྨོ། ད་རང་གི་དུས་ཚོད་ཅིག་ལས་ཡང་མེད་ཟེར། རང་ལོ་ན་ཆུང་ཀུ་ཨིན་ཟེར་བ་ཅིན་ཆུང་ཀུ་ཨིན། ད་ལྟོ་ང་སྤྲོ་བ་བསྟེན་སྡོད་ནི་ཨིན་སྨ་རེ་ཟེར། མནོ་བསམ་བཏང་སྦེ་དེ་སྦེ་སྡོད་ནི་མི་འོང་ཟེར། ཏེ་རང་གིས་དགེ་བ་འདི་ག་དེམ་ཅིག་སྒྲུབ་ཚུགས་ཚུགས་དགེ་བ་འདི་སྒྲུབ་དགོ་ཟེར། ཏེ་རོགས་བླམ་གིས་དེ་སྦེ་བླམ་འདི་ཚུ་གིས་དེ་སྦེ་གསུངས་མི་འདི་ཡང་ཏེ་ཐད་རི་བ་རི་བདེན་མས་མེན་ན་ཏེ། ཏེ་ལོ་ན་ཚོད་ཆུང་ཀུ་ཨིན་ཟེར་དགེ་བའི་གི་ལཱ་ཡང་ག་ནི་ཡང་མ་སྒྲུབ་པར་སྦེ་སྡོདཔ་ད་ཡང་མི་བཏུབ་པས་ང་བཅས་ར་སྨོ། མ་ཎི་ཡང་མ་བགྱང་པར་བཛྲ་གུ་རུ་ཡང་མ་བགྱང་པར་སྡོདཔ་ད་ཡང་མི་བཏུབ་པས། ཏེ་བར་ན་ད་འཆི་བ་མི་རྟག་པ་འོང་མི་ག་ལས་ཏེ་བུམོ་གཞོན་ཆུང་ཨིན་རུང་འདྲ་ཆུང་ཀུ་ཨིན་རུང་འདྲ་ག་དེ་སྦེ་སྡོད་པས་ཟེར་ཅི་རུང་ད་འགྱོ་ས་ལམ་འདི་ཅིག་ལས་ཡང་མེད། གཙོ་མེད་གཙོ་ར་ང་བཅས་ར་དུས་ཚོད་ཅིག་ལས་ཡང་མེད་ཟེར། དེ་འབདཝ་ད་ཨ་ནི་བཟུམ་སྦེ་ལ་ལུ་གིས་བཙུགས་ཡང་བཙུགས་ནུག། ཏེ་བཙུགསཔ་ད་ལུ་ལ་ལུ་གིས་སི་ཊི་ཀར་གནམ་མེད་ས་མེད་ཡང་ཅིན་མ་ཤེས་པར་ཨ་ནི་བཟུམ་མའི་སི་ཊི་ཀར་དགའ་དགའ་བའི་གི་སི་ཊི་ཀར་གྱད་འདྲ་འདྲ་བའི་གི་སི་ཊི་ཀར་སྨོ། ཨ་ནི་བཟུམ་སྦེ་བཙུགས་ནི་འདུག། བཀལ་ནི་འདུག་པ་ཀོ་མེནཊསི་ནང་ལུ་ཕར། ཏེ་ཨ་ནི་བཟུམ་འདི་ཏེ་རྩ་ལས་ར་ཨ་ནི་སྦེ་ལྟཝ་ད་ཏེ་རྩ་ལས་ར་འབད་མི་བཏུབ་མེན་ན། འདི་ཏེ་འཆི་བ་མི་རྟག་པ་ཟེར་མི་འདི་ཏེ་ག་ར་ཤི་དགོ་སྨོ། ཏེ་ཨ་ནི་བཟུམ་སྦེ་ཤི་ནི་ཡོད་སྨ་རེ་ཟེར་མི་འདི་ཏེ་ཆ་ར་མ་བཞག་མི་བཟུམ་སྦེ་འགྱོཝ་མས་ང་གིས་ཨ་ནི་སྦེ། མ་པ་འདི་ང་འདི་སྐོར་ལས་སླབ་དགོ་ཡང་མིན་འདུག། ཨིན་དེ་འབད་ཟེར་ཅི་རུང་ད་ང་བཅས་ག་ར་འགྱོ་བ་ཅིན་ད་ག་ར་ཤི་དགོ། ན་དགོ་ཚ་དགོ་ག་ར་ཤི་དགོ། ཁྱོད་ཡང་ཤི་དགོ་ང་ཡང་ཤི་དགོ། ཏེ་ང་བཅས་ར་སྐྱེས་ཞིནམ་ལས་ག་ར་ཤི་དགོ་སྨོ། ཏེ་སྤྲུལ་པའི་སྐུ་ཟེར་སྡོད་མི་ག་ཡང་མེད་པ་ཏེ། ཨ་ནི་འབད་ནི་གིས་ཏེ་ཝ་འདི་བཟུམ་མའི་སི་ཊི་ཀར་འདི་ཚུ་བཀལ་འབདཝ་ད་འདི་ཏེ་ཡང་ཅིན་ལགཔ་གིས་མཛེས་འགྱོ་འགྱོ་འོང་། ཡང་ཅིན་ཞེ་དོ་སྦེ་ར་བཀལ་བཀལ་འོང་ག་ཡང་མི་ཤེས། ཨ་ནི་སྦེ་འབདཝ་ད་ལུ་རོགས་དེ་སྦེ་ད་ཊིཀ་ཊོཀ་ནང་ལུ་ཕར་བཙུགས་ས་མཐོངམ་ད་ལུ་གཞན་ག་ཅི་དང་ག་ཅི་བཀལ་མ་ཚུགས་དེ་འབད་ཟེར་ཅི་རུང་ག་ཅི་དང་ག་ཅི་སླབ་མ་ཚུགས་དེ་འབད་ཟེར་ཅི་རུང་སེམས་ཀྱིས་དེ་སྦེ་མནོ་བསམ་བཏང་ཞིནམ་ལས་ཞེ་དོ་སྦེ་སྦེ་དེ་སྦེ་ར་འཆི་བ་མི་རྟག་པ་ལུ་ཏེ་དགྱེས་སྤྲོ་འགྱོ་མ་གནང་ཟེར། ཏེ་དགྱེས་སྤྲོ་འགྱོ་འགྱོཝ་ཅིག་འབད་བ་ཅིན་ཏེ་རྩ་དང་པོ་ལས་བྱ་ཡང་མི་བྱ། ཏེ་དང་པོ་དུ་བྱ་ཡང་མི་བྱ། གཉིས་པ་དུ་བཏུབ་ཡང་མི་བཏུབ། ཨ་ནི་འབད་ནི་འདི་གིས་འདི་བཟུམ་མའི་གི་དགྱེས་སྤྲོ་འགྱོ་ནི་འདི་ཨ་ཙི་ཅིག་མི་བཏུབ་པས་མེན་ན་ཟེར་ང་རའི་གི་མནོ་བསམ་བཏང་ཡི་ཟེར་ཞུ་དོ་སྨ་རེ་ལགས། ཏེ་ག་ནི་འབད་ཟེར་ཅི་རུང་ལ་ལུ་དགྱེས་སྤྲོ་ཟེར་ཟེར་གྱི་ཨ་ནི་དགྱེས་སྤྲོ་འདྲ་བའི་གི་དགའ་དགའ་བའི་གི་སི་ཊི་ཀར་ཡང་བཀལ་སྦེ་ཨ་ནི་བཟུམ་འབད་ནི་འདུག། དེ་བཟུམ་མའི་འདི་ཨ་ཙི་ཅིག་སྨོ། ག་ཨིན་ནི་འབད་ཟེར་ཅི་རུང་དགྱེས་སྤྲོ་འགྱོ་དོ་བཟུམ་སྦེ་ཚོརཝ་མས་མེན་ན་ཏེ། ཏེ་དགྱེས་སྤྲོ་དེ་སྦེ་འགྱོ་སྦེ་འབད་ནི་མི་འོང་ཟེར། ཨ་ནི་སྦེ་མནོ་བསམ་ཅིག་བཏང་ཡི་ཟེར་ཞུ་དོ་ལགས། ཏེ་ང་གི་པར་འདི་གདོང་ཁར་ཡོད་པ་ཏེ། གདོང་ཁར་ཡོད་པ་ལོ། ད་གདོང་ཁར་ང་གིས་བཙུགས་བཞག་འོང་། ཨ་ནི་ལུ་ལེགས་ཤོམ་སྦེ་བལྟ་གནང་ཟེར་ཞུ་དོ་ལགས། ལེགས་ཤོམ་སྦེ་མཇལ་གནང་ཟེར། ཏེ་གཟིགས་གནང་ཟེར་སྨོ་ལགས། ཏེ་ང་བཅས་ར་ག་ཨིན་ནི་འབད་ཟེར་ཅི་རུང་ད་ཨའི་ད་བུམོ་འཇའ་རིསམོ་འདུག་མས། ཨའི་ཆུང་ཀུ་འདུག་མས་ཟེར། ཕངས་སི་སི་སྦེ་ཨའི་མ་ཟེར་ག་ར་གིས་ཨ་ནི་སྦེ་སླབ་སྦེ་འདུག་པ། ཏེ་ད་ང་བཅས་ར་ཨ་ནི་འཛམ་གླིང་འདི་ནང་ལུ་ད་སྐྱེ་ནི་གི་གོ་རིམ་མེད་དེ་འབད་ཟེར་ཅི་རུང་ཤི་ནི་གི་གོ་རིམ་མེད་པ་ཏེ་སྨོ། ཏེ་འཆི་བ་མི་རྟག་པའི་གི་ཁེ་ཕན་ག་ནི་འགྱོ་ར་འགྱོ་དགོ། ཨ་ནི་འབད་ནི་དེ་གིས་འཇའ་རིསམོ་ག་དེམ་ཅིག་ཡོད་དེ་འབད་ཟེར་ཅི་རུང་རྩ་རིངམོ་ག་དེམ་ཅིག་ཡོད་དེ་འབད་ཟེར་ཅི་རུང་རིག་པ་ག་དེམ་ཅིག་མཁས་ཏེ་འབད་ཟེར་ཅི་རུང་གོ་གནས་གོ་ས་ག་དེམ་ཅིག་སྦོམ་སྟེ་འབད་དེ་འབད་ཟེར་ཅི་རུང་ད་འཆི་བ་མི་རྟག་པ་དང་གཅིག་ཁར་འཁྲིལ་བའི་སྒང་ལས་དབང་ཚད་ཟེར་མི་འདི་ཤེད་ཀྱིས་ལེགསཔ་ཅིག་ཡང་མེད་སྨོ། ང་བཅས་ར་དགེ་བ་སྒྲུབ་པ་ཅིན་དགེ་བ་འབག་སྟེ་འགྱོ་ནི་ར་ཨིན། ཏེ་སྡིག་པ་སྒྲུབ་པ་ཅིན་སྡིག་པ་སྒྲུབ་པ་ཅིན་ལོ་ད་སྡིག་པ་བསགས་པ་ཅིན་སྡིག་པ་བསགས་མི་འདི་འབག་སྦེ་འགྱོ་ནི་ཅིག་ར་ཨིན་ཏེ་ད། ཨ་ནི་འབད་ནི་དེ་གིས་ཏེ་ང་གིས་སི་ཊི་ཀར་ཨ་ནི་བཟུམ་སྦེ་བཙུགས་ས་མཐོང་ཡི། ཏེ་ཨ་ནི་བཟུམ་སྦེ་ཀོ་མེནཊསི་ནང་ལུ་ཕར་སི་ཊི་ཀར་ཨ་ནི་བཟུམ་སྦེ་ལ་ལུ་གིས་ར་ཟེར་ཟེར་ཨ་ནི་དགའ་དགའ་གི་སི་ཊི་ཀར་ཡང་ཨ་ནི་བཟུམ་སྦེ་རོགས་ལུ་ཀོ་མེནཊསི་འབད་ས་མཐོང་ཡི། ཨ་ནི་འབད་ནི་དེ་གིས་ཨ་ཙི་ཙི་སེམས་མི་དགའ་ཡི་མེན་ན། དེ་འབདཝ་ད་ཏེ་ཨ་ནི་འབད་ནི་འགྱོ་དོ་སྨ་རེ་ལགས། བཀའ་དྲིན་ཆེ་ལགས།